ໜຸ່ມຂອນແກ່ນແຄນລຳນຳຄຳລັກໝັ້ນ ຄຽງຄູ່ກັນສາວກຸດຈັບຮັບຄຳຂໍ ພັດທະນາກອນພັດທະນາລັກຮ່ວມຖັກທໍ ງາມລະອໍລັກຂອງຄູຄູ່ແຕ່ງງານ ພໍ່ທອງພູນແມ່ບຸນເສົາເອົາລັກໃຫ້ ແມ່ທອງໃສພໍ່ໂຍທາພາສືບສານ ງານກິນດອງສອງວົງສາພາຊື່ນບານ ສຸກສຳລານເລັກລັກໃຫຍ່ໃຈປຣີເປຣມ. ມື້ນີ້ຄູນົນມາເປັນນາຍພິທີຢູ່ສວນອາຫານອອກກຸ້ງເຜົາ ອຳເພີເມືອງ ຈັງຫວັດອຸດອນທານີ ໃນງານກິນດອງປ້ອນໄຂ່ໜ່ວຍຂອງພັດທະນາກອນສາວ ແລະ ຂ້າລາຊະການຄູຄົນຫຼໍ່ຂອງເຮົາໃນມື້ນີ້ຄັບ. ເຊິ່ງທຳມະຈັດສັນ ຫຼືວ່າຄວາມບັງເອີນຢ່າງໜຶ່ງຄັບ ເຈົ້າບ່າວເປັນລຸ້ນນ້ອງຂອງຄູນົນຢູ່ທີ່ມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ວິທະຍາເຂດຂອນແກ່ນ ສ່ວນເຈົ້າສາວກໍເປັນສິດເກົ່າອາຊີວະອຸດອນທານີຄັບ. ສຳລັບພິທີການໃນມື້ນີ້ກໍເປັນການຍົກຂະບວນຂັນໝາກ ຜ່ານປະຕູເງິນປະຕູທອງເຂົ້າມາແລ້ວ ກໍມີການສົ່ງມອບຂັນໝາກ ເຈລະຈາສູ່ຂໍ ເບີກໂຕເຈົ້າສາວ ປູລຽງສິນສອດ ຈາກນັ້ນກໍເປັນການສວມແຫວນໝັ້ນຄັບ. ຕໍ່ມາກໍເປັນພິທີໄຫວ້ຜູ້ໃຫຍ່ ຫຼືວ່າພິທີສົມມາຕາມປະເພນີອີສານບ້ານເຮົາຄັບ ຕາມດ້ວຍພິທີລົດນ້ຳສັງ ຫຼັ່ງນ້ຳພະພຸດທະມົນປະສາດພອນ ເຊິ່ງບ່າວສາວກໍໄດ້ຮັບກຽດຈາກທ່ານຜູ້ບັງຄັບບັນຊານະຄັບ. ຝ່າຍເຈົ້າບ່າວເປັນທ່ານ ເກລະຕິສາດ ປັດຕານີ ຜູ້ອຳນວຍການໂຮງຮຽນເຂົາສວນກວາງວິທະຍານຸກູນຄັບ. ຝ່າຍເຈົ້າສາວເປັນທ່ານ ພັກຄະວັດ ຄຳພວງ ພັດທະນາການຈັງຫວັດອຸດອນທານີ. ທັງສອງທ່ານກໍໃຫ້ກຽດຂຶ້ນຄອງມາໄລມົງຄົນ ກ່າວອວຍພອນໃຫ້ໂອວາດຄຳສອນແກ່ຄູ່ບ່າວສາວຄັບ. ຈາກນັ້ນຜູ້ມີກຽດທຸກທ່ານກໍຮ່ວມຫຼັ່ງນ້ຳພະພຸດທະມົນປະສາດພອນ ປິດທ້າຍໂດຍບ່າວສາວກ່າວຄວາມຮູ້ສຶກ ກ່າວຂອບຄຸນແຂກ ແລ້ວກໍເປັນການບັນທຶກພາບຮ່ວມກັນຄັບ. ເຊິ່ງບັນຍາກາດໃນງານມື້ນີ້ກໍເປັນໄປດ້ວຍຄວາມອົບອຸ່ນລຽບງ່າຍ ແຕ່ວ່າແຝງໄປດ້ວຍຄວາມຮັກຄວາມເມດຕາຂອງຍາດຜູ້ໃຫຍ່ ພໍ່ແມ່ເຖົ້າແກ່ທັງສອງຝ່າຍ ລວມໄປເຖິງເພື່ອນໆທີ່ມາຮ່ວມເປັນສັກຂີພະຍານອຳນວຍອວຍພອນໃນງານເທື່ອນີ້ຄັບ. ແລະ ສະຖານທີ່ໃນການຈັດງານມື້ນີ້ ສວນອາຫານອອກກຸ້ງເຜົາອຸດອນທານີ ບັນຍາກາດຫ້ອງປະຊຸມກຳລັງດີ ອາຫານອະລ່ອຍຄັບ. ຜູ້ລັງສັນສະຖານທີ່ ແລະ ອອກແກໄນໃນການຈັດງານ ຮ້ານເລີກດີເວດດິ້ງ ບາຍ ຄຸນທິວ. ສຸດທ້າຍນີ້ກໍຂໍຂອບຄຸນຄຸນຕົວເລັກ ແລະ ຄຸນໃຫຍ່ຄັບ ທີ່ໃຫ້ຄູນົນເປັນສ່ວນໜຶ່ງໃນງານສຳຄັນໃນມື້ນີ້. ຜູ້ໃດມີຄູ່ມີເລີກ ບໍ່ຄັນມີນາຍພິທີ ເອີ້ນໃສ່ທີມງານຄູນົນໄດ້ເດີຄັບເດີ.